መርሐባ ብኩም ሓይሳም ወሓይሳት መተቅብለት በርናምጅ ገለብ ደሐን። ዮም ጻብጣሙ ለህሌነ አርእስ መራዐየት ዐባይ ለከስስ ቱ። ሙጅተመዕነ ዲብ ዐባይሁ ለሀለ እሉ ሕስር፣ ዐባይ ክምሰል መዐልመትነ፣ ክምሰል ማርሐትነ ወክምሰል መሐብረትነ ክምሰል እንርእዮም ለአሸክክ ኢኮን። ላኪን ዲብ እሊ ምስላ ተጠውር መጽእ ለሀላ ተቅይራት ህዬ ዲብ ሕሳብ እግል ልእተ ሰበት ብእቱ፣ ዮም ክም አርእስ እንዴ ጸበጥናሁ ማጽአም ህሌና። ጋሻይና ምን ውዛረት ዐመል ወደማነት እጅትማዕየት፣ ዳርስ ዕሉም እጅትማዕየት አሰይድ በርሄ አርአያ ቱ። እንቱማ ተለፎናት ክምሰል ሀብና እንደ እተሰልኩም ረአይኩም እግል ተሀቦ ወሰኣላት እግል ትቀድሞ ለበክት ፍቱሕ ቱ። እግል ኩሉ ምስልና አምሱ። አሰይድ በርሀ ሰናይ ደሐን መጸከ። ሰናይ ደሐን ጸናሕኩም። ዮም ጻብጣም ለህሌና ርእስ እህትማም እግል ዐባይ ለከስስ ቱ። ከክመ ክልና ነአምረ ሙጅተመዕና ዲብ ዐባይሁ ለሀለ እሉ ሕስር ወከባካብ እሙር ቱ። ክም መእተይ እግል ልግባእ ግና ዐቢ ለልበህል አው ዐባይ ተ ለእምብለ እብ ከፎ ወሰፍካሁ ሸርሕ ልትሀየበ ዲቡ። አደ ዕምር እብ መፍሁም ዕሉም እጅትማዕየት እብ ተሐባባር ሰለስ ለልትአኤቱ፣ እብ ገሮብ፣ እብ ነፍስ ወእብ እጅትማዕየት ቱ ለልትሸራሕ። አዴ እብ ገሮብ እንብል፣ ኩሉ አዳም ለለአምሩ ቱ። አዳም እብላቡ ዕምር ወምስለ ዕምር ዲብ ገሮብ ለመጽእ ተቅይራት ለልሸራሕ ቱ። መስለን እሊ ዲብ እብል ምን ዕምር ዐልቀት፣ ቅርዝ ወመራሀቀት፣ ሸበት አው ምግባይ ዕምር አው ካፍል እብር እግል ንብል እንቀድር። አዴ ዲብ እብር ዕምር ምን ንበጽሕ፣ እት እብር ሐዋስ ገሮብና ጠምጠሞት ልግባእ፣ ጋንሖት፣ ሰምዖት ወኩሉ ሐዋስ ናይ ገሮብና ልድዕፍ አው እንዴ ለሐውን ልገይስ። ወከምሰሌሁመ ነዋየት ከብድ ኩሉ ልብነ ልግባእ ከላዊና ወሸነብእና እንዴ ለሐምቅ ቱ ለገይስ። እብ ሰበት እሊ ገሮብና እብ ዓመተን እንዴ ለሐውን ገይስ በህለት ቱ። አደ እሊ ምን እብ ተሕዲድ ምን ወዲ ምን በየልነ እግሉ ምን 60 ሰነት ወለዐል እግል ንብሉ እንቀድር። ወለከልአይት እብ እንክር ነፍስ ቱ፣ ነፍስየት ናይ አዳም ጠብዓን እበ ለነብር ዲቡ ሙጅተማዕ ወለአዳም ኖሱ ተፍኪር ናዩ ከሆ ከምሰል ዐለ እግሉ ለሸርሕ ቱ። ወዲብ እሊ አዳም ከምሰል ለሐስቡ ቱ ለልትበሀል መሰል ሀላ። ሰበት እሊ ሻብ ምን እንቱ ሰኒ ለሐስብ ወነብራሁ ሰኒ ለነብር ለዐላ፣ ዲብ እብር ምን በጽሓማ ምሽክለት አለቡን እግል ንብል እንቀድር። እሊ ነፍስየት ታ። ወሳልሳይት ሸርሕ እብ ሙጅተማዕ ቱ ለንሸርሓ። እሊ ሸርሕ እጅትማዒ እሊ ምን ጂል ዲብ ጂል ወምን ሙጅተማዕ ዲብ ሙጅተማዕ አው ምን ወቅት ዲብ ወቅት ወምን ሰብ ዲብ ሰብ ለትፈናቴ ቱ። ወላኪን ኩሉ ሙጅተማዓት አዳም ምስለ ዕምሩ ለገይስ አሽያእ እግል ልውደው ለጠልብ ቱ። አደ ዲብ ሸዐብና ምን መጽአና፣ እግል ዐባዩ ሰበት ሰኒ ሕሽመት ለሀየቡሁም፣ ዲብ ሙጅተማዕና ለሀለ ሸርሕ ናይ ዐባዩ ሰኒ ቱ እብ ሕሽመት ለነገንሕ ቱ እግል ንብል እንቀድር። እግል እለን ሰለስ እንዴ ተሓበርናህን፣ እግል ዐድነ ለትገብእ ሸርሕ ናይ እብር ሚ እግል ንብለ እንቀድር፣ ሰበት እሊ ዋስዕ ለገብእ እብ ጭቡጥ መሰል ወሙጅተማዕና ለገይስ ሸርሕ እግል ነሀይቡ ምን ገብአነ፣ እብር ንብል እት ህሌና፣ እብ ገሮብ እንዴ ለሐምቅ ለገይስ፣ ወእብ ናይ ሐየት ነፍስየት ወእጅትማዕየት ላኪን፣ ዲብ ሕሽመት ወቀሎት ወተቅዲር ለበጽሕ ዕምር ናይ ሰብ ቱ እግል ንብል እንቀድር። ተማም። ዕምር ዐለቦት ሌጠ እንዴ ኢገብእ፣ ክል ሙጅተማዕ ዲብ እብር ለሀለ እሉ ፈሀም ወመትከባት እግል ልትፈናተ ቀድር። አይወ። ሰበት እሊ ዐባይ ዲብ ዐድና፣ ዲብ አግዋርና፣ ዲብ ሙጅተመዕና በህለት እሎም ለህሌት እሎም አካን ወሕሽመት ከፎ እንሸርሐ? አደ እለ ዕምር ወሙጅተማዕ እንዴ ቤልና፣ ሙጅተማዕ አዱንየ፣ ያኒ እብ ዓመተን እብ ክልኤ እንክር እግል ንክፈሉ እንቀድር። ቀደም ዘመን ሰናዐት ለዐለ ሙጅተማዕ ወሐቆ ዘመን ሰናዐት አው ዲብ ዘመን ሰናዐት ለመጽአ ሙጅተማዕ ቱ። ቀደም ዘመን ሰናዐት ለዐለ ሙጅተማዕ ምን ረአናሁ፣ እብ ሐርስ ወንዋይ ለነብር ለዐላ ቱ። ሰበት እሊ አጀኒት ንኡሻም ዲብ እንቶም መስኡልየት ናይ ሰዳይት ናይ ኡስረቶም ነስኦ ዐለው። ዲብ ዐባዪ ኡስረት አው ዓኢለት ሐንቴ ሐቴ ቤት ምስል ለነብሮ ቶም ለዐለው። ብዙሕ ድራሰት ተዕሊም ይዐለትኒ እግሎም። አጀኒት አቡሆም ወእሞም እንደ ሰደው ምኖም ዐመልየን ልትመሀሮ ዐለው። ወዐባዪ መስደር አው መርጀዕ ናይ ምህሮ ታሪክ ወሽቅል ዐለው። ዐባዪ ሕሽመት ወእሕትራም ሀለ እግሎም ዲብ እሊ ሙጅተማዕ ከምሰል እለ ገብአ። አዜ ሙጅተማዕናመ ከምሰልሁ ቱ። ስናዐት ለዐለ በለ። ቀደም ስናዐት ለዐለ ሙጅተማዕ ቱ። ወኤሪትርያመ ዲበ ምስለ ሙጅተማዕ እሊ እግል ንትማስለ እንቀድር፣ አስክ አደብ ሕሽመቶም ሰበት ነብሮ ሀለው። ወላኪን ሐቆ ስናዐት ለመጸ ሙጅተማዕ፣ ለአዳም ምን ቤቱ እንደ ፈግራ፣ ዲብ መሳኔዕ ወዲብ መካትብ ወዲብ ካልእ ምን ቤቶም እንደ ፈግረው እግል ሽገው አንበተው። ወእስረት ምን ዐባይ ዲብ ፈርድየት እንደ ገብአት መጸት፣ ፈርድየት እስረት ገብአት። አብ ወእም ወአጀኒቶም በስ ለነብሩ ዲባ። ኩሉ እስረት ዲበ ምስለ ለትገይስ አካን እንደ ጌሰው እግል ሽቀው አንበተው ወዓኢላት እግል እንደ ትፈናተ መጸት። ረዪም ዕምር ናይ ውላዶም ዲብ ድረሳት ለተሐልፍ ገብአ። ዲብ እሊ ጂል ለመጸ ሙጅተማዕ፣ ያኒ ለረዪም ዕምር ናይ አያም ናይ ዕምሩ ዲብ ድራሰት እንደ ለሐልፍ መጽአ፣ ወዲብ ለአከረ ዕምር መስኡልየት እግል ልጽበጠው አንበተው። ሐቆ ዕምር 30 ወሐቆሁ ቱ እግል ህደው መጽአው። ወመዕሉማት ታሪክ ልግባእ ወኩሉ መዕሉማት ምን ዐባዪ ዲብ ኢኮን፣ ምን መድረሰት፣ ምን ክቱብ ወለትፈናተ ወሳእል እግል ልርከቦ ቀድረው። ወአጀኒት አብዕቦም ወአቦቶም እንደ ኢአምሮ እግል ዕበው ቀድሩ ዲብ እሊ ሙጅተማዕ እሊ። ወቀይ ናይ ዐባዪ እንደ ልትረሰዕ ጌሰ፣ ዐባዪ ሕሽመቶም ነቀሰት፣ አስክ መአሰሳት ረዓየት ዐባዪ እግል ልንበሮ አንበተው። እዘ እሊ ተጠውር ለአምጸአዩ ትበለት ለወቅት ስናዐት እምብለ ለህሌነ ለተጠውር እንደ ትበህለ ተጠውር እንደ ትበህለ ልትአመር ለህላ ቱ። ከግለ ዐባዪ ተጠውር ጋብእ ይሀላኒ በህለት። አደ ግለ ዐባዪ ተጠውር ጋብእ ይሀላኒ። ለምሽክለት ሚ ተ? ለተጠውር ማድየት በስ እንደ ገብአት ጌሰት። አደ ኩሉ ዱንየ ከምሰሉቱ እግል ንብል ኢንቀድርኒ። ካስን እሊ ተጠውር ማድየት ጋብአት ለሀለት ዲቡ ዲብ ድወል ምውዳቅ ጸሓይ ቱ፣ ዲብ አውሮፓ ወአምሪካ ቱ። ላኪን ዲብ ድወል ረዪም ምፍጋር ጸሓይ አስክ አደ፣ ያኒ ተጠውሮም ምስለ ዓዳቶም ወተቃሊዶም እንዳ አሳነው ተው ለገይሶ ለሀለው። ዲብ መአሰሳት ለነድእዎም ደገልል አለቦም ነኦሮ ከዲብ ቤቱ ልትረአያን። አለቦም እግል ንብል ኢንቀድርኒ፣ ላኪን ለበዝሐው ዐበዪ ናዮም ምስል አጀኒቶም ቶም ለትረዐው። ላኪን ዲብ ድወል ምውዳቅ ጸሓይ ለበዝሐው ዲብ መአሰሳት መራዐየት እጅትማዕየት ቶም ለልትረዐው። እዘ ለተጠውር ልበሀል ለሀላ ዲብ ኩላ ለእድንያ ገይስ ሰበት ሀላ። እግልና ህይ ክልአይ ተእሲር ወደ ዲብና። አው ምን ልትረአ ሀላ፣ ለሕሽመት ናይለ ዐባይነ ዲብ አካና ዲብ እንተ፣ ገሌ ለመጽአነ ተእሲርመ እግል ለህለ ሰበት ቀድር፣ እብ ጀህት ናይ ውዛረት ክም ምኤምራይ ናይ ዕልም እጅትማዕየት ሚ ተእሲር ወደ ዲብነ ሀለ ግቲ አደ ቀድር። ተጠውር ዲብ ኩሉ ናሕየት ናይ ሐያት ናይ ሸዐብ ኤሪትርያ ተእሲር ወደ ሀላ፣ ለአኑ ንሕነ ዲብ አዱንየ ነብር ህሌነ። አዱንየ እግልነ ተአስር ወንሕናመ ተእሲር እግል ሀለ እግልነ ቀድር። እብ ክሱስ እሊ ዐባዪ ምን መጽአና፣ አስክ አደ ሸዐብና፣ ያኒ፣ ሕሽመቱ እንደ ጸብጣ፣ እግል ዐባይሁ እንደ ለሐሽም ቱ ለገይስ ለሀላ። ላኪን ምስል በዲር ለዐላ፣ ምስል አብዕቦታትና ለሀለው ወአደ ምን ርኤና፣ ያኒ ተቅይር ሀላ። ለአኑ በዲር አዳም ኩሉ ዲብ ዐዱ ምስል ነብር ሀላ። አደ ላኪን ብዝሕ ዲብ አስመረ ወብዕድ መዲነት ዓኢለቱ እንደ ሐድገ መጽእ ሀላ። ወእሊ ተእሲር፣ ኢፋሉታይ ተእሲር እግል ሀለ እግሉ ቀድር። እዘ ህቱ እግል ብዙሕ መደረት እንዴ ኢወዴ እግል ልትከረዕ እንዴ እምቤ ተ እዘ በርናምጅ ዋድያም ለህሌነ ምስላ አህምየት ብእተ ለትብላ ምን ብከ? አህምየት ብተ ለእብላ እለ ሚ ተ ተጠውር ምን ልብል እብ ዕልም ወእብ ቴክኖሎጅየት እግል ንትጠወር ቀድር። እዱንያ ኩላ ዲብ ዕልም ወቴክኖሎጅየት ገይስ ሀሌት። ላኪን ተጠውር በይነ ምስል ዕልም ወቴክኖሎጅየት በይነ እግል ንርአየ አለብናኒ። ሕሽመት ወተቅዲር ናይ ዐበዪ፣ ሕሽመት ወተቅዲር ናይ ሰቃፈትከ ወዓዳትከ እንደ አመርከ፣ ኩሉ ምስል እንደ ሓበርከ እግል ትጊስ ትቀድር። እግል እሊ ሰኒ መሰል እግል ትግበእ እግልና ደውለት ያባን ህሌት። እለ ደውለት እላ እብ ተጠውር፣ ያኒ ምን ድወል አወላይ ለዱንያ ለሀለያ ምስለን ተ ለትሰራዕ። ወላኪን አስክ አደ ዐበይሆም እንደ ለሐሽሞ ዲብ ዓዳቶም ወድያነቶም ናይ ቡዲዝም እንደ ጸብጠው እግል ዐባይሆም ሰኒ ሕሽመት ለሀቡቶም። ወሰበት እሊ፣ እሊ ሙጅተማዕ እሊ አስክ አደ ዲብ ክቱብ ለቀረእክሁ 75 ምን ሚአ ናይ ዐባይሆም ምስለ አጀኒቶም ቶም ለነብረው። ሰበት እሊ ንሕናመ ተጠውር እንደ አምጸአና ዐባይነ ምስልነ እግል ንበረው እግል ምን ሐዜነ ምን ገብእ እሊ ሰኒቱ ቤልነ ምን ሐሰብናሁ፣ ክምሰል ያባን ወብዕድ ድወል ናይ ምፍጋር ጸሓይ እግል ንግባእ እንቀድር። ተማም። ሙጅተመዓት አክላ ዲብ ቴክኖሎጂ ቀይረ፣ አው አክላ ዲብ ቴክኖሎጂ ትጠወረ፣ እት ዓይላት እት ኖስ ኖሰን ለህሌት ለን ተዋስል ወመትቃራብ ዲብ ልትራየም ክምሰል ገይስ ሸዋየ ትምትም እቡ ጸንሐከ። እግል እሊ ዲብ ዕምር ናይ ዕቢነ ክም በጽሐው፣ ፈታ ወመራዐየት ናይ ውላዶም ወባኮም እግል ልግብኦ እግል ልትሐቀፎ ለለሐዙ ዋልዴን ሚ ተእሲር ወደ ዲቦም? አይወ፣ ተእሲር ዝያደት ተ ነፍስያት ኒ። ያ ነፍስያቶም መረ፣ ያኒ፣ ሰኔት ትገብእ ኒው ልትሐሰረው፣ እግልሚ ዲበ ዱንያ ከምሰል መጸውመ፣ ያኒ፣ እግል ለአትዕሶም ቀድር። ሰበት እሊ፣ ሕነ ዲብ ሙጅተመዕ ኤሪትርያ፣ አቡነ ወእምነ እግል ንርዕዮም ቱ ለንፈቴ፣ ህቶምመ ምነ እቱቱም ለልትጸበረው። አደ እበ ለቀደርናሀ ሒለት፣ እሊ ሰኒ ሰበት ገአ እሊ ሕሽመት እሊ እግል ንጽበጡ ሀለ እግልና። ቀደምላ እብ እኩይ ገበይ ለጌሰው ድወል ጠውረው እንደ ቤልና እግሎም እግል ንትለ አለብናኒ። ከምሰል ለበልኩሃታ፣ እግል ሰዓብ ያባን ወብዕድ ከምሰሉ ለመስል፣ እብ ለቀድረት እግሉ፣ እግል ዐባዩ ሰበት ጸብጥ ሀላ፣ ወእስረ ምስል ትነብር ምን ገአትመ፣ እግል ዐባዪ በስ ኢኮን፣ እግል ሸባብ ልግባእ ወእግል ነኣይሽመ ሰኒ ቱ። ለአኑ ምን ዐባዪ ንሕነ እግሎም እንወደ በስ ኢኮን፣ ህቶምመ እግልነ ብዙሕ ቶም ለወዱ። ዐቢ ዲብ ቤት ምን ሀላ፣ ያኒ ከምሰል ዐባይ ከም ጽላል በ። ከም ጽላል ቱ፣ ዐቢ ጽላል ቱ። ሰበት እሊ፣ ያኒ ምን ንሕና ህቶም ምስለ ምን ሀለው፣ ንሕናመ ምኖም ብዙሕ ቱ ለንትመሀር። ሰበት እሊ እግሎም በስ ኢኮን፣ እግልናመ ሰበት ነፈዐና፣ እግል ተፍኪርና ወእግል ግንሐት ዱንያናመ ሰኒ ሰበት ገብአ፣ ምስልነ እግል ልግበእ ሀለ እግሎም። አዘ እሊ እግልና ክልኤ ተምትመነ ህለ መትፈናታይ ምን ዓይለትከ? አደ መትፈናታይ ምን ዓይለትና እግልና አስክ አደ ያኒ መረ ያኒ ተእሲር ብቱ እግል እብል ኢቀድርኒ። እበ ለሀሌት እልነ ሐይለት ሸዐብና አስክ አደ ዐባዩ ሰኒ እንደ ለሐሽም ገይስ ሀላ። ወንሕነ ሸዐብ ኤሪትርያ አስክ አደ ዲብ ድያነቱ ለተንከበ ሸዐብ ሰበት ገአ። ወአቡከ ወእምከ ሐሽም ለልብል ዲብ ኩሉ ድያናት ዲብ ኤሪትርያ ለሀለ ሰበት ሀላ፣ ለሸዐብ እቡ ገይስ ሰበት ሀላ፣ ያኒ ተእሲር እበ ለቀድረት እግሉ ለአዳም እግል ዐባዩ ሰኒ ጸብጦም ሀለ እግል እብሎ ቀድር። ላኪን ሐተ ሐተ ሰኒ ኢጸብጠው ይሀለው እግል ንብል ከማን ኢንቀድርኒ። ክል ዶል ለምጅተማዕ ሐቆ ለትፈናተ አንዋዕ ሰበት ብእቱ። አይዋ። ፈርግ ገሌ እግል ለሀለ ፈርግ ቀድር። እግል ሀለ ቀድር ቱ። ከም ዐባይ ምሽክለት ላኪን እግል ትገናሕ ኢቀድር እለ ሐተ ሐተ ልትረኤ። ተማም። መጅልስ ቅራን ሐተ ኦክቶበር እድንያይት አምዕል ደገልል ዋድያት ህሌት። እብ እድንያ ክምሰል ትትፈቀድ ዋድያት ህሌት። ዲብ ዐድናመ ምን ሰነት 1995 95፣ አይዋ። ትትፈቀድ ህሌት። አክል አይ አህምየት ብእቱ፣ እግለ ዐለም አክል አይ ሻቀለያ፣ ከአምዕል እንደ ትፈንቴት እሎም አምዕል ዐባይ እግል ትትዐየድ ለቀድረት፣ ዕልቦም ዘይድ ምን ሀላቱ፣ ወላ ዲብለ ዐለም ልትሀመጆ ምን ሀለውቱ፣ ሚ አህምየት ብእተ ለአምዕል እለ? አደ እለ አምዕል እለ ሚ አህምየት ብእተ፣ ዐባይ ዕልቦም እንደ ዐበ ገይስ ሀለ ዲበ ዱንያ። ወአዱንየ እብ ዓመተ ምን ገንሐ ሄኒ አዱንየ እንደ ዐቤት፣ እንደ አበረት ገይስ ሀሌት ልብለው እለ ዑለማ ናይ ዕሉም እጅትማዕየት። አደ እብ ዕልም ርኤናሁ ምን ገብእ ዲብ ሰነት 2015 900 ሚልዮን ዐለው ዐበይ። አደ ላኪን ዲብ እለ ሀሌና እግሉ ሐተ ፋስል ክልኤ ብልዮን ባጽሕ ሀላ። ወዲብ ሰነት 2050 ሐቆ 30 ሰነት ክልኤ ብልዮን እግል ብጽሐቱ። አደ ዱንያ እንደ አበረት ገይስ ሀሌት። ወካሰተን ለድወል ዲብ ምውዳቅ ጸሓይ ለሀለያ ወእብ ረዪም ምውዳቅ ጸሓይ ለሀለያ። አደ አጊደ እንደ አበረት ለጌሰት ደውለት ዲብ ዱንያ ያባን ታ። ዲብ ሰነት 2015 ሐተ 30 ምን ሚአ ናይ ሸዕቦም ዐባይ ጋብእ ሀላ። ወሰበት እሊ፣ ያኒ፣ ለሐያ እንደ አኬት ገይስ ሰበት ሀሌት፣ ወለዐባይ እንደ በዝሐው ገይሶ ሰበት ሀሌት፣ ዲበ እቅትሳድ ወዲበ ሐያት ናይለ ድወል ጨቅጥ ወደ ሀላ። ሰበት እሊ፣ እለ ዐቢ መውዱዕ ሰበት ገአቱ፣ ለድወል እንዴ ተሐሰረው እግሎም ለልአሰኔ ወእግል ኩሉ ዕምር ለሰኔ በራምጃት እንዴ አፍገረው፣ እብ ሰኔት እግል ጽበጥዎም፣ ለጨቅጥ ዲበ ሙጅተማዕ እግል ኢይግባእ፣ ህቶምመ እግል ሽገው፣ ሚ እግል ልግባእ ሀለ እግሉ እግል ሐለል እግል ውደው እግሉ ቶም፣ ሐቴ አክቶበር እዱንያይት አምዕል ዐበዪ ለወደዋ። አህምየት ለለአትሐዝዮ ሸይ ቱ ጋብእ ለሀላ በህለት። መረ፣ አይዋ፣ መረ አህምየት ለትሐዝዮ ቱ። ለአኑ እዱንየ እንደ ዐቤት ገይስ ህሌት። እግል ሚ ቱ ለበዝሖ ለሀሎ? ዐበዪ እግል ሚ ቱ ለበዝሖ ሀሎ ምን እብል፣ ሰበት ተደቀቦት ዕልም ወቴክኖሎጅየት መንበሮ እንደ ሐየሰ ቱ ለገይስ ለሀላ፣ ወዓፍየትመ እንደ ሐየሰት ወአድውየት እንደ በዝሐት ለገይስ ሀላ፣ ወሰበት እሊ ዕምር ናይ አዳም እንደ ሬመ ገይስ ሀላ። ምስሉ ለገይስ ሄኒ፣ ውልድናማ እንደ ወሕደ፣ ለወሊድማ እንደ ወሕደ ገይስ ሀላ። አደ እለ ሰለስ ዐዋምል እንደ ተሓበራ ወብዕድ ዐዋምልመ እግል ሀለ ገብእ፣ እንደ አበረት ለዱንየት ገይስ ሀሌት ክነ ምነ እንቀድር። ዐድና ህዬ ከፎ ህሌ? አስክ አደ ዐድና ኤሪትርያ፣ ያኒ ዲብ ገበይ ተጠውር ሀሌት ሰበት ትትበሀል፣ ሻበት ደውለት ተ እግል ንበል ነትቀድር። ወዲብ ዐድነ ምን ረኤነ፣ ዲብ ሰነት 2015 ወዛረት ዐመል ወሪዓየት ደማነት እጅትማዕየት በሐስ ዋድያም ዐለው፣ 6.7 ምን ምእት ቱ። ያኒ ምን 65 ወለዐል ለሀለው ዲብ ኤሪትርያ ለሀለው። ክምሰል ዐቢ መሽክለት ዐባይ ለልትረአ ዲቡ ደረጀት ባጽሓም ይህሌና ማለት። አስክ አደ ከም ዐባይ መሽክለት ባጽሓም ይህሌናኒ። እዚ ዲብ እንሸርሖ ጸንሐና፣ ዲብ ዐባይና ለሀላ እልና ረአይ፣ አው ሙጅተማዕና ዲብ ዐባይሁ ለሀላ እሉ ረአይ፣ ምስለ ብዕድ ዲብ ልትቃረን፣ ከፎ ቱ፣ ከፎ ወስፎም እግለ ዐባይሁ ለአህምየት ናይለ ዐቢ ከፎ ወስፎ? ያኒ ሸዐብና ሕምድት ዓደት ወተቃሊድ እት ድያነቱ ለአተንከበት ሰበት ብቱ፣ እግል ዐባይሁ ሰኒ ለልትከብቶም ወእብ ሕሽመት ልርእዮም ወራዕዮም ወድሕረቶም ሰኒ ለሐዘ ሸዐብ ቱ። ሰበት እሊ ዐቢ ዐድና ሒለቶም ሐቆ ነቅሰት ምስል አጀኒቶም ለነብሮ ለሀለው አስክ አደ። ወውላዶም ሄኒ መራዐየት ዋልዴኖም ከምሰል ዶሮም ሰበት ለርእይዋ ሀለው ሰኒ ሀለው። ምስል እሊ ለገይስ አስክ አደ፣ ያኒ ሰኒ አምሳል፣ መሰለን ዐቢ ነቢ፣ በኪት ረይም ዕምር ጸንሕ፣ እብር ዕምር ንዕመት ቱ ለልበሀል ሕሹም አምሳል ለቡ ርሒም ሸዐብ ቱ እግል ልብሎ ቀድር አነ ሸዐብና። ዲብ ሙጅተማዕ ህዬ አቅለሎት መሻክል፣ ሰልፍ ዲበ መሻክሎም ንእለ። እሎም ዐባዪ አው ደገልል ኒበሎም ሚ መሻክል ሳድፎም እትለ እድንየ? አደ ዲብ አፍሪቅየ ረኤነ ምን ገብእ፣ ያኒ ወዲብ ኩሉ እድንየ ሚ መሻክል ሳድፎም ምን ቤልና፣ ሐቴ እሊ ድብር ወሕግላን ለልቡሉ። ምስለ ዑምር ጠብዓን አዳም ምን ሽቁል ሰበት ልትገሴ ይሸጌኒ፣ ምን ብዕድ ሰበት ለሐዘ፣ አጊደ ለትመጽእ ምሽክለት ድብር ወሕግላን ተ። ወሐቆሁ ድም ሄኒ ኢረክብ ሕስር፣ ኢረክብ ሕስር ሀላ ስሩ አብያት አው ዲብ ሙጅተመዓት ጭንብዎ በይን ገብኦት፣ ካስተን ዲብ ድወል ምውዳቅ ጸሓይ ለቤልናሆም፣ ዲብ መአሰሳት ተበት ለነድእዎም ጭንብዎ ወበይን ሰምዖም። ወሳልሰይት ነቅጠት ነቃሰት ሕሽመት ወመትሀማጅ ህሌት። ወራብዓይት ሄኒ ኢአምሮት ንየቶም ሚ ከምሰል ሐዘው ኢአምሮት። ኢፋሉታይ ግንሐት ከምሰል ቅብብ ወነፍነፎት ለገብእ ወመታክል ዓፍየት ወምስክና፣ እት ብዕዳም አተንከቦት ኖሶም ቀድሮ ዐለው፣ አደ ዲብ አጀኒቶም ዲብ ብዕድ ለተንከበ ሀለው፣ ኩለ አዳም እለ እብ ሰኔት ኢገንሓኒ። ወሐቴ ወአክረይት ንቅጠት እንሰር ጨቅጥ ፈርሀት ሞት ወካልእ መሻክል ለሳድፎም ሀላ። እሊ ዲብ እብ ዓመት ዲብ ኩሉ ዲብ ኩሉ ዱንያቱ። ዱንያቱ በለት። ለሙጅተማዕ ህዬ እሊ መሻክል እሊ እግል ለአቅልል ሚ እግል ሊዴ ብእቱ አው ሚ ተረት ህሌት እሉ ምን እንሰአ ምኑ? ለሙጅተማዕ ኤሪትርያ አደ ከምሰለ ወዴ ለሀላ። ሙጅተማዕና ያኒ እግል ዐባዩ አስክ አደ ለሐሽም ሀላቱ፣ አነ እግል ሙጅተማዕና እግል አድርሱ አው ከምሰል እሊ ውዴ እግል እብሉ ኢቀድርኒ ምኑቱ ለአትዐለም ለሀሌኮ። ላኪን እለ ለሀሌት ሰኔት ራዕዮት ናይ ዐባይና እግል ትተላሌ ለባታ፣ ወምን እለ ወለዐል ማ ዐባይ ዲብ ቤት ምን ሀለው ገብኡ፣ ምን ከምሰል ለሐዘው፣ ያኒ ኢአምሮት ምን ሀለይት እግልካ፣ ምን ሕክምነ ልግባእ፣ ምን አይ ለአምር አዳም ለቤልካሁ ማዕሉማት እንደ ነሰአካ፣ እብ ሔሰት ገበይ እግል ንጽበጦም ሀሌት እግልና። ተማም፣ እግል መተቅብለት ተለፎን እግል ነሀቦም። ሓይሳም ወሓይሳት መተቅብለትና ናይ ዮም በርናምጅና መራዐየት ዐባይ ለትከስስ ቱ። ጋሻይና አሰይድ በርሀ አርአያ ምን ውዛረት ዐመል ወደማነት እጅትማዕየት፣ ሀይአት መንገፎ እጅትማዕየት ዲብ እላ ምስልና ሀላ። እንደ እተሰልኩም እግል ትሻርኮ ወእግል ትሰአሎ ለኸጥ ፍቱሕ ሀላ፣ መሻረከትኩም ዲብ እንሰኤ ምስልና እግል ተአተላሉ ነዓዝመኩም። ለምጅተማዕ ቀለሎት መሻክል ሚ ትጠለብ ምኑ ቱ ለዲቡ ነሀድግ ጸንሐነ። አይወ። ውዛረት ዐመል ወደማነት እጅትማዕየት ሄነ ዐባይ ለከስስ ናያ መባድእ ሚ ቱ? መብዳእ ናያ። አይወ፣ አደ መብዳእ ናይ ወዛረት ዐመል ወሪዓየት እጅትማዕየት ምን መባድእ ናይ ሸዐብ ኤርትርየ ኢትፈናቴኒ። ሐቴ ቱ እግል ነበሉ ንቀድር። አደ እብ ሐቴ ሐቴ እግል ንርእዮም ምን ገአና፣ ለአወላይት መብዳእ ዲብ መጅተመዖም ለሀሌት እግሎም ሕሽመት ወአካነት እግል ልተላሌ ተትናይት። ለአኑ እለ ሕሽመት ለሀሌት ሰኔት ታ፣ እግል ዐባዩ በስ ለኢኮን፣ እግል ኩሉ ሙጅተማዕ ሰኔት ሰበት ገአት፣ እለ እግል ተላሌ ተትናይት። ወካልኣይት ሄኒ፣ ከምሰለ ለቤልኩሁ ቱ ዐባይና ምስል ውላዶም ቶም ለልትረዐው ለሀለው፣ ዐባይ እት ሐንቲ ዓኢለቶም እግል ልትረዐው ተትናይት። እለ ለሀላ ረዓየት እት ሐንቲ ዓኢለቶም እግል ልተላሌ ተትናይት። ወሳልሳይት፣ ሙጅተማዕ ለአሳሱ ሰዳይድ እግል ዐባይ ወመሻክል እጅትማዕየት እብ ሒለት ሙጅተማዕ እግል ልተላሌ ሰደ። ምን ዐዶም ለሸዕተረው ዐባይ ዲብ ዐዶም እንደ አቅበለው እግል ልትረዐው ሰደ። ሰጀል ናይ ታሪክ ሰበት ቶም፣ ሐዲስ ጂል ምኖም እግል ልትዐለም ተትናይት። ወእብ ሰበብ ዕምር ለሳደፈዮም ምስክነ ልግባእ ወእብ ሙጅተማዕ ለአሳሱ በርናምጅ ረዓየት ሰዳይድ እግል ልርከቦ ሰደ ሀሌት። እብሊ ቱ ለሸግል ሀሌት ወዛረትና። ተማም፣ ኦሮከ ዲብ ምስል ዓኢለቱ እግል ልትራዔ ቱ፣ ክም መብዳእ ዲብ መአሰሳት ናይ ዐባይ እግል ለሀሌ ኢተሐዜ ንበለት። አይወ። አዳም ለአለቦም ለህሉ መሰለን፣ ውላዶም ለሞቶ ምኖም፣ አው እብ ለትፈናተ በይኖም ለተርፈው እግል ለህሉ ሰበት ቀድሮ፣ እሎም ዲብ መአሰሳት እግል ልትራዐው በርናምጅ ሀላ አው ክምሰልሁ ሐሳብ ሀላ? ተለፎን እግል ንከበሰል። ሀሎ። ሀሎ። መርሐባ። መርሐባ ብገልዩ። መርሐባ። ሙሰ ምን ሀይኮታ። ትፈደል ሙሰ። እግል እስታዝ በርያም እግል እስታዝ ለሐዜ ዲብ ኤሪትሪያ ደገልል እምብሎ ወላ አውረሶት ናይ ታሪክ ምን እምብል ልትፈደል። ምን መስለከ ታሪክ ምስለ ደገልል ትላለስ ገዜ። እስል ናይ ቆምያት፣ እሊ ክለ ቆምያት ክሱሰን ወላ ዲብ ሐድ ግላት ዋሱ ለቀድር ዐባይ ደገልል ምነ። ታለ ዘመን ለምን ክልብሎ ዘሮም ድግሌላካ ወድግሌሊትካ ከለው ልባል ዲብ ወስጥ ዲብ ብዙሕ ውሑድ ዲብ ብዙሕ ኢኮኒን። አዜ እግል ሕና ዲብ ክሱሰን ዲብ ለዐድና ብዙሕ ታሪክ ናይ ስነደ ምስሎም ሰበት ታሪክ እሊ ኮግ ልትወረስ ቀድር። ካልእ እሱል ናይ ቆምያት፣ ለን ቆምያት ለበይ ደረጀት ማጻት ተን፣ ሰሩ ምን ቢን ዐመሩ፣ ሰሩ ምን ሀደንደዋ፣ ሰሩ ምን ካልእ ምን ዐረብ መማጽእ ኩሉ ቶም ትሎም ሙሩ። እሊ ታሪክ እሊ ኮግ ልሰነድ ቀድር ከዲ ቤል እግል እሊ ኡስታዝ በርሄ። ተማም፣ ሽክረን ሙሰ። ዓፍወን። እትለ ናይ ሙሰ እግል ትብለስ ሐረ እግል ነአቅብለ ለሀ። ሰኒ። እለ መረ ሰኔት ሱኣል ታ። ወእሊመ ምነ አውለውየት ናይላ አደ ነሐስብ ዲቡ ለሀሌናቱ ዲብ ወዛረት ዐመል ወደማነት እጅትማዕየት፣ ወምን ሰነት፣ ምነ ሕርየት ወአስክ አደ ከማን ልሸገ ዲቡ ሀላ፣ ወለትፈናተ ወርሸት ዐመል እንደ ወዴና፣ እንደ ወደው፣ ዲብ ኩሉ ሙዲርያት አው ዲብ ኩሉ አቃሊም እንደ ጌሰው፣ ዲብ ወርሸት ዐመል እንደ ወደው ለከምክሙ ዐለው። ወሰበት እሊ፣ ከምሰል እሊ አደ ለወነድዩ ለሀሌነ መቃበለት ልግባእ፣ ወዲብ አዱንያይት አምዕል፣ ዲብ ሐተ ኦክቶበር አዱንያይት አምዕል ዐበዪ ለትትወዴ፣ እበ ሙዲርያት ኩሎ ወዛረት ዐመል ወብዕድ መአሰሳት ምስል እንደ ገብአው፣ እግል ዐይዱ፣ ዲብ ኩሉ ቀውምየት እጅትማዓት እንደ ወደው፣ ዲብ ምምሕዳር ልግባእ፣ ዲብ ኩሉ፣ ያኒ፣ ከምሰል ቤለዮም ህቶም አውርሶ ታሪክ ሰበት ገብአው፣ ወብዙሕ ሰበት ካትባም ይሀለውኒ፣ እለ ታሪክ ምስሎም ለሀለ፣ ያኒ፣ እንደ ኢነአምሩ እግል ጊስ ሀለ አለቡኒ፣ ሰበት እሊ እግል ልትከተብ ወድራሰት እግል ትወዴ ሀሌት እግላ። እግል ልግባእ። ያ፣ እግል ልግባእ፣ ኦኬ። ዐባይ ዲብ ህለው ምስልከ፣ ሚ ክምሰል ህቶም ብዙሕ ለአምሮ። አይወ። ወመምክን ለሸባብ ድግለል እንደ ቤለ ለኢለአምሮ መስሉ። መስሎ። ምን እለ ከፎ ንክሰብ ቱ ልብል ለሀለ፣ ከፎ ልሰጀል ሀለ? አይወ፣ እብ እጅትማዓት እንደ ወዴና፣ ወርሻት ዐመል እንደ ወዴና፣ በሐስ እንደ ወዴና፣ እበ ለቀደርናሃ እግል ንውድያ ህለ እግልና፣ ወእላ ሐተ ምን አሽቃል ወዛረት ዐመል ወሪዓየት እጅትማዕያት ተ። መሽሩዕ ብእተ። መሽሩዕ ብእተ፣ ወእበ ለቀደርናሃ ንሰጅለ ህሌና፣ እቡ ቱ ለትርአ ህሌት እግሉ፣ ላኪን ለአጀኒት ምስሎም እንደ ሀለው ደግለል እንደ ቤለው እንደ ዓየሮም ምኖም ምን ገይሰው እለ ከለጥ ዲብ ተፍኪር ቱ። እለ ግልስነ ሀለ እግሎም፣ ለአኑ አዳም ምስልከ ኢነብርኒ፣ እበ ለሐይሰት ገበይ ምስሎም እንደ ትገሴካ፣ ወቅት እግሎም እንደ ሀብካ፣ ብዙሕ እግል ትትማሀር አው እግል ተአድርስ ትቀድር። እንደ ኢነስእ ምኖም እግል ኢሊጊሶ እግል ይሕለፉ አለብናኒ። ሕሳብነ ኒደ። አይዋ። ተማም፣ እተ ናይላ መአሰሳት እግል ንትሃገ፣ ክሉ ለረፍዖም ለአለቦም ደገልል ህለው ምን ገብእ፣ መአሰሰት እንደ ገብአት እሎም ዲባ ምን ልትረዓው ሄመ ምሽክለት ህሌት ዲባ። ክምሰልሁ በርናምጅ ሀላ ዲብ ውዛረት ዐመል። ተለፎን ንከበት ዜማ። ሄሎ? ሰኒ። ሄሎ? ሄሎ፣ መርሐባ። አሃ፣ ሰኣል ብዬ። ትፈደል፣ መን? ቀሺ ኢዮቤድ። መርሐባ። መርሐባ። ምን አያት? ምን አስመራ። ትፈደል ቀሽ። እግል ብርሄ አርአያ ሰኣል ብዬ። ሰኒ። እሊ ናየ ሰኣል ሚ ቱ፣ ውላዶም እንደ ሐድጎም ካርጅ ለገይሶ ህለው፣ የምክን ናይ ሰላዲ ወናይ ናብራ መሻክል እግል ሀላ እግሎም ኢቀድርኒ። ላኪን ለዐበይ ከምሰላ እግል አጀኒቶም ለዓበዎም ለሰዳይ ናይ አጀኒት ዘ ዲብ ሀላ እግል ቀድርኒ። እሊ ሚ ኢምፕሊኬሽን ቡ እግል ክትሃገ እግልና፣ ከም መአምር ናይ ዕልም እጅትማዕያት ብለቱ ወብዕድ ሄኒ ምን ዐድ ለደገልል እንደ አፍገረው ዲብ መዲነት ለመጽኦ ህለው፣ ላኪን ምንላ አካን ለዓበዎ ሰበት ለፈግሮ ህለው፣ እሊ እብሊ ሄ ምግት ሹክረን። ሹክረን ቀሺ። ተማም። ፋህምካሀ ናይ አይዋ። ቀሺ ኢዮቤድ። አደ አጀኒቶም ለለጅአው ምኖም፣ መሕገዝ ናይ ማል መምክን ኢለህለ እሎም፣ ላኪን ሕጉዛም ቶም ዲበ ውላዶ። አይዋ። ከዲብ እሎም ሚ ተእሲር ወደ ዲቦም እግለ ተርፎ ለህለው ዋልዴን ሐተ ህታተ። አይዋ። አደ እለ ጠብዓን ምሽክለት ተ። አዳም ሐቆ ዐባ አው ሐቆ አበራ ጅናሁ ምስሉ እግል ልግበእ ቱ ለሐዜ። ለግሩሽ ካልኣይት ለትሰራዕ። ወሰበት እሊ፣ ያኒ፣ እበ ለትቀደረት ገበይ እግል ዋልዴና ከምሰል ህቶም እግልነ እግል ልራዐው ብዙሕ ለወደው፣ ንሕናማ ከምሰል ህቶም ለወደወ እግልነ እግል ንብለሰ እግሎም እንቀድርኒ። ላኪን እበ ለሀሌት እልና መቅደረት ምስሎም እግል ንትገሰ ሀሌት እግልና። ወላኪን ለገይሰው ሀለው፣ እለ ዲብ መሻክል ለነብሩ ሀለው፣ ብዝሓም ሀለው እሎም፣ ላኪን ግዋሬሆም ልግባእ ወዐዶም ልግባእ አቃርብኦም ልግባእ ህቶም እንደ መጸው ስድዎም ሀለው። ላኪን ዳኢመን አነ እለ አምሮም አዳም ሀለው ከምሰል እሊ። ዳኢመን ህቶም አጀኒትና ሐድገውና ወግሩሽ ሀላ እግልና፣ ላኪን ለሐየ ሰኔት ኢገብአት እግልና ልብሉ ሀለው። እለ ምሽክለት እለ እበ ለቀድረት ገበይ ለአጀኒቶም እግል ልሕደግዎም አለቦምኒ። ወላኪን ለሙጅተማዕ እበ ቀድረት ሄኒ ግዋሬሆም ለሀለ ልግባእ አቅርባሆም ምስሎም እንደ ወደው ሸቃለ እንደ ወደው ነብሮ ሀለው፣ ላኪን ምን ወደው? አዘ ለመቅረሕ ናይላ ዓይለት ትትሐዘ ህሌት በለት፣ ክልካ እንዳ ሐደካሆም በደል ገይስ ክትትፋሀማ ትቀድር። እንደ ትፋሀምካ፣ ምን ያኒ ምስሎም ተርፍ ወምን ለጅእ ህቶም ሐቆ ያኒ መትቀሰብከ ዲብለ ልጁእ በለት። አይወ፣ ለልጁእ አነ እግል ጊስ ትብል ምን ህሌከ፣ እግል ዐባይካመ እግል ትሕሰብ ሀላ እግልከ። ሐያ ማድየት በስ ኢኮኒ፣ አዳም ግሩሽ በስ ይሐዜኒ። ሰበት እሊ ምስሎም እግል ትግበእ ተሐዜ ወለ እንሻላ ነብረ ይአለብካኒ፣ ምስሎም ምን ህሌከ ህቶም ነፍስየቶም ሰኒ ትትረያሕ። ደፍአት ገብአሎም። አይወ። ካልአይት ሄነ ለምን ዐድ እንደ አምጸው ዲብ ምድን ለአትዎም ወለዐባይ ለዐዶም እግል ልሕደጎ ኢለሐዞነ፣ ጡል ዕምሮም ለዐበው ዲቡ፣ ለእኪት ወሰኔት ለረአው ዲቡ መስከቦም። አይወ። እንደ ሐድገው ዲብ ምድን እግል ልእተው ኢለሐዙ። ከዲብ እለ ህይ ሚ ትብል? አደ ለአጀኒቶም ኩሎም ዲብ ምድን ምን ሀለው፣ ወለዐባይማ መቅደረት ምን ኢአለቦምኒ፣ ካልእ ሐለል አለባኒ። ላኪን እበ ለትቀደረት ገበይ ዲብ ዐዶም እንደ ሐድገዎም እግል ልራዕዎም ሀሌት እግሎም። ወምን ቀድረውማ እብ ግዋሬሆም ምነ ዐዶም፣ ያኒ ብዙሕ ፈርቅ ይአለባኒ ምዱን። እበ ትቀደረት ሒለት ያኒ ምን ኢቀድረው ላኪን ሐል ሰበት ይአለብ። እለ እግል ትከቦተ ሀለ እግሎም፣ ላኪን ለአጀኒቶም ምግል ውደው ሀለ እግሎም፣ ከምሰል ዲብ ዐድ ለዐለው ዲቡ፣ ያኒ አቅርባእሆም ልግባእ እግል ለምጽኦ ሀለ እግሎም፣ ዲብ ዒድ ምን ቀድረውመ ዐድ እግል ልንስእዎም ሀለ እግሎም ምስሎም፣ ወምስሎም እንዴ ትገሰውመ ህቶም ለፈትዋ ህግየ ትግባእ፣ ታሪክ ልግባእ ምስሎም እንዴ ትገሰው፣ ብዙሕ ያኒ እግል ይሕሰሱ አለቦምኒ። ከምሰል ሪማም እንዴ እንቶም እበ ለቀድረወ ገበይ ዲብ ቅርበት ለህለው እግል ልምሰሎም አለቦኒ። የምክን ነዘ ናይ መንበረት ናይለ ምድን ተሐረ እሎም ገብእ እንተ ክም አዳም አው ክም ውላድ። ህቶም ላኪን ለእኪት ለትብለ እንተ መንበረት ለሐሩ ገብኦ እተ ብሩር። እዘ ላመ እግል ትፍሀማ እሎም ብከ በለ። አይወ፣ እለ እግል ትፍሀማ፣ እለ እግል አዳም ዳኢመን ዲበ ለዓበያ ወለነብረ ዲበ አካንቱ ለፈትያ። ዳኢመን ክምሰልሁቱ ተቅይር ብዙሕ ይሐዜኒ። ካሰን ዕምሩ ምን አበረ ምን ገይስ ዲበ ለዐለት እግሉቱ ለፈቴ። ወመለህያሙመ ለሐዜ፣ ወቤቱ ዲቡ ለነብረ ለሐዜ፣ ወግዋሬሁ ለሐዜ። አደ እንተ ዲብ በይኑ አካን ተምጽኦ ህሌከ። ሰበት እሊ እታ ኢፈትዋነ ህቶም። እበ ለቀደረትነ ሒለት ዲብ ዐዶም እንዴ ልንበረው፣ ወእሚ ቀደርነ ምን ገአናመ፣ ያኒ እንዴ ቀደርነ እግል ንንደኦም፣ አዳም እግል ነምጽእ እግሎም ሀለ እግልና፣ ወቅት እግል ነሀቦም ሀለ እግልና፣ እግል ንትናይቶም ሀሌት እግልና። ተማም። መዲነት ኢተትአበየ እንዴ ትቤ እግል ትትዐቀድ ምነ ለብካን እግል ትፈሀሞ ለብከ በህለት። አይወ። ለናይላ መአሰሰት እንዴ ትንክፍ አበልካሀ፣ ራዐዮት ዐባይ ምን ቱ ለቀንጽ እቡ? ዲባ እግል ንህደግ ለውቃት እግል ኢቲጊስ። አይወ፣ ዐደ ረዓየት ዐባይ እግል ወዛረት ዐመል ወረዓየት እጅትማዕየት በይኑ ለልትሐደግ ኢኮኒ። አትሓበሮት ለትፈናተ ጀሃት ልትሐዝዮም። ምስልነ ሰበት ነብረው ሀለው፣ ዲብ አይ ሽቁል ለሀለ አዳም ዐባይ ዲብ ገንሕ ዲቡ፣ ዲብ አይ መክተብ ለሀለው ሰኒ እግል ልትከበቶም ሀለ እግሎም። ወከልኣይት ንብል ምን ህሌነ፣ እዱንየ እንዴ ተአበረት ገይስ ህሌት፣ ኤሪትርያመ እግል ትዕቤ ተ ለሸዐብ እንዴ ዐበ እግል ጊስ ቱ። ወሰበት እሊ ዕምር ናይ ሽቁል አስክ ለቀድር ወድራሰት ንሃየት አለባኒ። ሰበት እሊ አዳም እንዴ ደርሳ እግል ሽኬ አስክ ለተዐብ እግል ሽቄ ሀለ እግሉ ኖሱመ ለዐቢ አዳም። ወከልኣይት ወዛረት አዝራዐ፣ ወዛረት ዝራዐት ወወዛረት ዓፍየት ምስል እንዴ ገብአው ዲብ ናብረ ናይ ዐባይ ለገብእ ሰኒ ነብረ ሚቱ ከምሰልቱ እግል ሸዐብ እግል ልድረሱ ቦም። ሰበት እሊ ወዛረት ዓፍየት ወዝራዐት እንዴ ተሓበረው እሊ እግል ሸቁ ሀለ እግሎም ቱ። ወሰልሳይት ህይኒ ወዛረት ብና ህታመ ምዱን ሰበት ኸጥጥ፣ ምዱን ኸጥጥ እንዴ ሀሌት፣ ዲብ ገበይ ልግበእ ዐባይ ለተዓርፉ ልቡ እንዴ ገይሰው እግል ዓርፉ ልቡ ለገብአ አካን እግል ትውዴ ሀሌት እግሎም። ስልማ ረዪም ዐቢ ምን ገአ እግሎም ለሰኔ እግል ዕረጉ እቡ ለቀድሩ እግል ትውዴ ሀሌት እግለት ወዛረት ብና። ወዛረት ዐመል ዲብ እሊ ልሸቂ ለህሌና ወታሪኮም ኩሉ እግል ትሰጅል ሀለ እግላ። ወዛረት ሰሐትመ፣ ወዛረት ዓፍየት እግል ዐባይ ለገብእ፣ እብ ዐባይ ሐካይም ናይ ዐባይ ለደርሰው እግል ሀለ እግሎም ሀለው አውለውየት፣ ከምሰለ አጀኒት አውለውየት ምን 5 ሰነት ወተሐት ለሀይቦም ዐባይመ አውለውየት እንዴ ትወሀበው እግል ትገንሖ ሀለት እግሎም። ወዛረት እትሳላት ወልመዋሰላትመ ዲብ ለትወድዩ ኩሉ በራምጅ ዲብ ባሳት ልግበእ ሐዳይስ ለመጽኦ ለባሳት ዐበዪ እግል ዕረጉ ቦም ለቀድረው ለእሳሀተት ገበይ እግል ትሕሰብ ሀሌት እግለ ምን አደ። ወፊ ነሃየ ዲማ ዲብ ቤቶም እንዴ ትረይሐው እግል እምበረው ኩሉ መሻክል ለወደ እግሎም ለገብእ ሓጃት እንዴ ነወክና ቤት ህቶም እብ ሰኔት እንዴ እግል እምበሩ እግለ ለቀድረው እግል ንወድየ ሀሌት እግልና። አደ ኩሉ ሸዐብ እብ ሕበር ምስለ መአሰሳቱ እብ ዐባዪ እግል ልሕሰብ ሀሌት እግሉ፣ ለአኑ እብ ዐባዪ ምን ሐሰብከ እብ ነፍስከ እብ ሩሕካቱ ለተሐስብ ለህሌከ፣ ለአኑ ኩሉ አዳም እግል ዕበ ለሐዜ፣ ምን ዐቤካመ ዕምርከ እንዴ ደሐርከ ወእብ ሰኒ ሰበት ትንበር ለደዋሒከ ኩሉ ሰኒ እግል ልግበእ እግልከ ሀላ። ተማም፣ ዲብ ደንጎበ ለዐባይነ ዕምር እብሮም ጠዓም እግል ለህለ እሉ፣ ሚ እግል ሊደው ሀሌት እሎም? እባ እግል ንከምክም። አይወ፣ አደ አይ ዕምር፣ ዕምር ሽበት ልግበእ፣ ዕምር ምግባይ፣ ዕምር ልግበእ፣ ዕምር ዐባይ እግል ልጥዓም፣ አዳም ምን ንኡሹ ለዓኢለቱ ሰኒ እግል ተዓብዩ ሀሌት እግላ። ውሻብ ዲብ እንቱ፣ እግል ዕሙር ሸባብ በስ እንዴ ትፈቀደ እግሉ በስ እግል ሕሰብ ይአለቡኒ፣ ሰበት እንሳን ሸገው ኩሉ ወደ ሰኒ ዑምር እግል ልንበር ለሐዜ ቱ። ሰበት እሊ ዲብ ዑምር እብር ምን በጽሐ ሚ መሻክል ከምሰል በጽሑ ሻብ ዲብ እንቱ ዲብ እሊ ምን ሐስባ ወተፍኪሩ አው ሸርሑ እግል ዱንየ ሚ ቱ፣ መዕና ሐያቱ ሚ ተ፣ እግለ ሐያቱ፣ እግለ መምረሁ ሰኒ መዕና ሀበየ ምን ገብእ፣ ምን አበራመ ምሽክለት እግል ኢተሀሌ ንብሉ። ምሽክለት ኢትመጽኡኒ። ለምሽክለት ሚ ተ፣ ሻብ ዲብ እንተ፣ በስ ዲብ ዑምር ሸባብ እንደ አተንክብካ፣ ዲብ ዑምር ዐባይ እንደ ኢሐሰብካ፣ እግልከ ከምሰል ኢትመጽአከ እንደ ሐሰብካ፣ እለ ሐቆ ዐቤከ ምሽክለት ቱ እግል ልግበእ እግልከ። ወሻብ ዲብ እንተ አቡከ ወእምከ ምን ረዐየከ፣ ዐቢ አዳም ሚ ምሽክለት ከምሰል መጽኡ ሰበት ተአምር፣ ምን ዐቤካመ ሰኒ ዕቤ እግል ትዕቤ፣ ወእንደ አድሐርከ እግል ትንበር፣ አዳም ኩሉ እግል ትፈቴከ፣ ምን ዑምር ሸባብከ እግል ትሽቄ ወእግል ተሐስበ ለሀሌት እግልካ ቱ እብለ። ተማም። ዲብ ናይ ደንጎባ ከሊመት ምን ብከ እግል ነአትምም? ናይ ደንጎበ ከሊመት፣ አነ ሸዐብ ኤሪትርያ አስክ አደ፣ ያኒ ሰኒ ሰቃፈት ሓድረት ለገብአት ሰቃፈት እግል ኩሉ ሙጅተማዕ ለትነፍዕ ሰቃፈት ለሀሌት እግሉ ቱ። እሊ ለሀሌት እግልና እግል ዐባይና ሐሸሞት ወከባከቦት፣ ዲብ እሊ ለሀለ ጂል ወለመጽእ ጂል እንደ ልተላሌ እግል ጊስ ሀለ እግሉ። ወእሊ ናይ ወዛረት ዐመል በይነ ሽቁል ኢኮኒ፣ ኩሉ ዲብ ሙጅተማዕ ለሀለ አዳም እበ ለቀድረ እበ ሒለት እግል ሽጌ ወእግል አምር ወእግል ድረስ ወእግል ዐባይ እግል ከምከብ ሀለት እግሉ ወእብለ እንተሂኮ። ነሐምደከ ሰይድ በርሄ አርአያ፣ ከሓሬትመ እንሰኤከ። ሓይሳም ወሓይሳት መተቅብለት በርናምጅ ገለብ ደሐን፣ እግል ዮም ምሴት ለአዳሌናሁ በርናምጅና ዲብ እላ ታምም ሀላ። ደሐን መየው።